फ्रेंड्स वेलकम बैक टू आवर चैनल। तो आज डिश अच्छी आमर भात चिंगुड़ी तरकारी चिंगुड़ी डाली सोयाबीन जोटा कि मुझे खाइबिनी आउ एटा है अदा आचार सोयाबीन ये खाए मत तो पसंद नुहे आउ तो चिंगुड़ी खाइबी ना चिंगुड़ी चिंगुड़ी तो चलते स्टार्ट करे। आउ हाँ फ्रेंड्स आज किसी पनिशमेंट ना एमती खुशी रे खाऊँ किसी एमती पनिशमेंट नहीं। हाँ यहाँ रहीगला डाली चलते खाଇବା स्टार्ट रेडी रेडी इसमें पनिशमेंट नहीं गो मुझे जानची आपण मैंने आमको बहुत मिस करथिबे देखो एटा हेल्थी आइटम मो मामा को देह टिके भल नसला से आम टे बंद करथिलु पुणी आम स्टार्ट हो जाइछु। जो चैनल को नुआ सब्सक्राइब करदु और लाइक करदु शेयर करदु कमेंट रे करदु ये तरकारीटा चिंगुटा केम देखा जाउछ चिंगुटा गाँव जाती देसी टमाटर आनी ओह बड़ा मस्त देसी टमाटर कंचा खाइदेव छोट छोट साइज जेकोसी खाइबारे भी आप प्रोटीन रखु सोयाबीन हो पनीर हो प्रोटीन रखी खाऊ। Heavy taste. सोयाबीन बहुत बड़ा है सोयाबीन कैप्सिकम प्याज बगी मुझे तो खाली चिंगुड़ी खाइबी मेरा भी दुकान है। चिकेन खाला बड़ा लगुच हाँ देसी टमाटर गाँव जानची बढ़िया लगे अब पता लगे
ପୁରା ଟେଷ୍ଟ ଅଛି ନା, ବହୁତ ଟେଷ୍ଟ। ମୋ ସାଙ୍ଗମାନେ ଚିଙ୍ଗୁଡ଼ିଟା so yummy. ଗୋଟେ ବହୁତ ବଡ଼ ଅଛି, ପୋଡ଼ା ପୋଡ଼ା ବହୁତ ବଢ଼ିଆ ଅଛି। ଟିକେ ରସୁଣ, ଟିକେ ଅଦା, ଗୋଟା ଧନିଆ ପକେଇକି ଗ୍ରାଇଣ୍ଡିଙ୍ଗ କରିକି ତରକାରୀ ରାନ୍ଧନ୍ତୁ ନା, ଚାନ୍ ଚାନ୍ ହେଇଯିବ। ରାଗ ରାଗ କଞ୍ଚା ଲଙ୍କା ପକେଇ ତରକାରୀ ହେଇଛି ମସ୍ତ। ଟେଷ୍ଟ ନା, ପୁରା କଞ୍ଚା ଲଙ୍କା, ରସୁଣ ଆଉ ଧନିଆ ପତ୍ରର ସ୍ମେଲ୍। अरे सामने पूरी पीस के कंट्रोल दीजिए। महू तो महू जम लो महू ମୁଁ ଖାଇପାରୁନି। ଥଣ୍ଡା ହେଇଯିବ ନା
ଚିଙ୍ଗୁଡ଼ି ନେଇ ଆସିବେ, ଟିକେ ରସୁଣ, 2-4ଟା କଞ୍ଚା ଲଙ୍କା, ଟିକେ ଜିରା, ଟିକେ ଧନିଆ, ଗୋଟା ଧନିଆ ମାନେ ଗୋଟା ଧନିଆ, ଟିକେ ଅଦା ପକେଇ ବାଟିଦେବେ କାନ୍ଦୁରି ତରକାରୀ। ଦେଶୀ ଧନିଆ ଘରେ ଥିଲା, ଗୋଟା ଧନିଆ, ସୁଧା ଗୁଡ଼ କହୁଛି। ମୁଁ ଆଉ ଭାତ ଖାଇପାରିବିନି। ବାଛି ବାଛି ଖାଇବାକୁ ପଡ଼ିବ। ପୁରା କଙ୍କଡ଼ା ଗୋଡ଼ ଭଳିଆ ଲାଗୁଛି ନା? ବାଛି ଦେଇଥିଲେ ଦୋକାନ ଗୁଡ଼ା ଏତେ ବଢ଼ିଆ ଲାଗୁଛି। ଆମ ଚ୍ୟାନେଲ୍ ସିନା ସବସ୍କ୍ରାଇବ୍ କଲେ ନୂଆ ନୂଆ ଭିଡ଼ିଓ ଆସିବ, ଆପଣ ଦେଖିବେ, ଆଉ ଆମକୁ ବି ଟିକେ ମୋଟିଭେସନ୍ ଲାଗିବ ଯେ ଆମେ ନୂଆ ନୂଆ ଭିଡ଼ିଓ ଆଣିବା ପାଇଁ। ଆପଣ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ, ଲାଇକ୍ କରନ୍ତୁ, କମେଣ୍ଟରେ କୁହନ୍ତୁ ଆପଣଙ୍କ ଘରେ ଆଜି କି ତରକାରୀ ସବୁ ହେଇଛି। ଆମର ତ ଚିଙ୍ଗୁଡ଼ି ତରକାରୀ। ଯାହା ବି ଖାଉଛନ୍ତି ଖାଆନ୍ତୁ, ସାଙ୍ଗେ ଟିକେ ପ୍ରୋଟିନ୍ ରଖନ୍ତୁ। ସୋୟାବିନ୍ ହଉ, ଯେକୌଣସି ପ୍ରୋଟିନ୍ ଜିନିଷ ରଖନ୍ତୁ। ଆମର ଆଇଁଷ ସାଙ୍ଗେ ତ ଆଜି ପନିର ରହିପାରିବନି, ସେଥିପାଇଁକି ଏଇ ଚିଙ୍ଗୁଡ଼ି ସାଙ୍ଗରେ ଆମର ସୋୟାବିନ୍ ରହିଯାଇଛି। ମାନେ ମୁଁ ଆଉ ଖାଇପାରିବିନି, ମୋ ପେଟ ପୁରା ଫୁଲ୍। ଟିକେ ଡାଲି ଅଛି ଦେବି। ମୋର ବାଡ଼ି କେବେ ରହୁଛି ବଡ଼ ବଡ଼ ଗୋଟେ ବାଡ଼ି।